ລາວສາມັກຄີເຮົາເນາະ ກໍຂໍເຊີນອ້າຍມາເວົ້າເລັກໆນ້ອຍໆເນາະ. ໂອ້ ບໍ່ວ່າຕິຊິນັ່ງ ເອົາ ຢືນແມ່ ຢືນບໍ່ໄດ້ ເພາະວ່າມັນຢືນມັນຊິອອກທາງ ຢືນ ຢືນຫົວໜ້າ ຢືນ ຢືນ ອັນນີ້ມັນກໍຂໍຂອບໃຈນຳ ສີວິໄລ ສາຍສົມພານ ເປັນນ້ອງຊາຍຂອງເຈົ້າຂອງ ແລະ ກ່ອນອື່ນໝົດກໍຂໍຂອບໃຈນຳລິມມາດາມທຸກໆຄົນທີ່ວ່າມາຮ່ວມໃນມື້ນີ້. ເຈົ້າກໍຮູ້ສຶກດີໃຈທີ່ວ່າມື້ນີ້ກໍໄດ້ປະກອບສ່ວນນຳລາວ ທີມລາວສາມັກຄີ. ຄັນຊິເວົ້າແລ້ວ ກໍຂ້າພະເຈົ້າກໍເປັນຜູ້ສ້າງຕັ້ງທີມລາວສາມັກຄີມາແຕ່ຕົ້ນຢູ່ປາກເຂັນ ໝາຍຄວາມວ່າມານີ້ກໍເຮົາໄດ້ລຸຍມາກັນຕະຫຼອດ. ອັນນີ້ຢາກຂໍຂອບໃຈກ່ອນອື່ນໝົດ ພວກອະດີດທີມລາວສາມັກຄີທີ່ວ່າໂຮມເພັງ ທີ່ຢູ່ໃນນີ້ເມືອແລ້ວບໍ່ ຫຼືຢູ່ໃສ? ອັນນີ້ນ້ອງຊາຍໂຮມເພັງ ທີ່ວ່າໄດ້ເປັນຜູ້ທຳອິດ ຫຼືວ່າຢູ່ໃນທີມລາວສາມັກຄີ ລຸ້ນທຳອິດລາວສາມັກຄີທີ່ແຕ່ 80 ປານນັ້ນ ນັ້ນແຫຼະ ແລະກະອັນນ້ອງຊາຍ ອັນບໍ່ແມ່ນລູກໃຫຍ່ ສິດນີ້ ລູກຂ້າພະເຈົ້າ ເພາະວ່າເພິ່ນເຖົ້າຫຼາຍກວ່າໝູ່ ເພາະວ່າເປັນນ້ອງຊາຍແຕ່ອັນນັ້ນ ແຕ່ວ່າອ້າຍເພິ່ນພັດທະນົງ ແລະກະເປັນຫົວໜ້າໃຫຍ່ທີ່ວ່າ ຄືວ່າ ສີສຸທິ ກໍແມ່ນວ່າຫົວໜ້າ ອັນນັ້ນອີ່ຫຍັງແຫຼະ ອັນນັ້ນແຫຼະ ເຕະຂອງ ແລ້ວກໍອັນນີ້ອີກ ກໍແມ່ນພະທີລະກຸນ ທີ່ວ່າຢູ່ໃນທີມລາວສາມັກຄີຕະຫຼອດມາ ແຕ່ກ່ອນມາ ອັນນີ້ກໍຂໍຂອບໃຈຫຼາຍ. ອັນນີ້ກໍຂໍຂອບໃຈນຳນ້ອງໜຶ່ງທີ່ວ່າອຳນາດ ແລະກະເອກ ຫຼືວ່າສິນໄຊ ສອນສັກສິດ ທີ່ວ່າ ບໍ່ແມ່ນ ແຕ່ວ່ານັ້ນ ອັນນີ້ກໍຂໍຂອບໃຈຫຼາຍທີ່ວ່າຢາກມາຟື້ນຟູເລື່ອງນີ້ ເລື່ອງລາວສາມັກຄີເຮົານີ້ ມາເກີດມາແຕ່ເລີ່ມຕົ້ນນີ້ ປີ 1908 ແຕ່ເລີ່ມຕົ້ນຢູ່ປາກເຂັນ ເຮົາຕໍ່ສູ້ກັນມາ ມີແຕ່ນັ້ນແຫຼະ. ຈຸດຂອງພວກເຮົາກໍມີແຕ່ລະຫຍັງ ແມ່ນວ່າເຮົາຢາກສ້າງຄວາມສາມັກຄີຮັກແພງ ເລື່ອງທີ່ວ່ານັ້ນ ເຮົາບໍ່ໄດ້ກ່ຽວຂ້ອງເລື່ອງອື່ນ ບໍ່ກ່ຽວຂ້ອງເລື່ອງການເມືອງຂອງເຂົາ ຫຼືບໍ່ກ່ຽວຂ້ອງເລື່ອງການຂັດແຍ່ງເລື່ອງອື່ນນັ້ນແຫຼະ. ຂໍພຽງແຕ່ວ່າເຮົາໄປຖືກຫຼັກການ ແລະເຮົາອັນນັ້ນ ເຮົາເປັນຟຣີດອມ ໝາຍຄວາມວ່າເຮົານີ້ນະ ຈະວ່າເຮັດຫຍັງ ໝາຍຄວາມວ່າຂ້ອຍເປັນຄົນຂອງຂ້ອຍເອງ. ຖ້າວ່າອັນນັ້ນເລື່ອງມັກກາຊິນີນະ ຂ້ອຍຕ້ອງມັກກາຊິນີ. ບ່ອນໃດທີ່ຂ້ອຍເຮັດ ຂ້ອຍຢາກຮູ້ຈັກວ່າບ່ອນຫັ້ນມັນດີໝົດເທົ່ານັ້ນ ແລະເພື່ອສັງຄົມລາວເຮົາ ເຮົາຕ້ອງໄປທາງນັ້ນ. ອັນນີ້ແປວ່າຈຸດມຸ່ງໝາຍຂອງລາວສາມັກຄີມັນເປັນຈັ່ງຊັ້ນ. ຂໍພຽງແຕ່ວ່າອັນນີ້ແຫຼະ ກ່ອນຊິສຸດທ້າຍນີ້ ຂໍຂອບໃຈນຳເດມາດາມທຸກຄົນທີ່ວ່າໃຫ້ຄວາມອັນນັ້ນສະໜັບສະໜູນ. ອັນນີ້ຖ້າວ່າເດມາດາມນີ້ບໍ່ໃຫ້ ເຮົາເຮັດຫຍັງບໍ່ໄດ້ ພວກເຮົານີ້ ຂໍພຽງແຕ່ວ່ານີ້ນະ Lady first. ຂໍພຽງຕົວດຽວ ອັນນີ້ຄວາມສຸດທ້າຍແມ່ນຕົວນີ້. ອັນນີ້ຂໍພຽງວ່າໃຫ້ເຂັ້ມແຂງ ແຕ່ວ່າໃຫ້ເຮົາໄປຖືກຫຼັກການນັ້ນ ຂໍພຽງແຕ່ເດມາດາມຊ່ອຍເຫຼືອເຮົາແຫຼະ ພວກເຮົາເຮັດຕະຫຼອດ. ບໍ່ແມ່ນເຮົາຢູ່ ຂໍຂອບໃຈນຳ. ໄດ້ຫອມແກ້ມບໍ່? ຄັນຊິເວົ້າແລ້ວກະ ໂຄສົກຂ້າພະເຈົ້າເນາະ ແລ້ວກະ ກໍຂອບໃຈທີ່ວ່າອຳນາດ ແລ້ວກໍລູກທີມ ອັນເອຟ ທຸກໆຄົນທີ່ວ່າໃຫ້ກຽດຂ້າພະເຈົ້າເປັນກາປິເຕັນໃຫ້ກິບ ກາປິເຕັນໃຫ້ກິບ ວ່າຈັ່ງຊັ້ນບໍ? ເພາະບໍ່ຫຼຸດ ບໍ່ເຄີຍ ບໍ່ ອ້າຍຫັ້ນນະ ເຖິງລົງຢູ່ ແຕ່ວ່າໄປຕະຫຼອດຫັ້ນນະ ກໍເລີຍວ່າສຽງໂລ່ງໄປ ບໍ່ເຄີຍລົງບາງ ກໍຊິດັດເປັນຊ່ວງບາງ ມັນກໍບໍ່ໄດ້ຫັ້ນນະ ມັນກໍເລີຍເປັນແບບນີ້ເນາະ. ຈັ່ງໃດກໍຮັບຟັງກັນໄດ້ເນາະ. ກໍຂໍຂອບໃຈທີ່ວ່າໃຫ້ກຽດຂ້າພະເຈົ້າໄດ້ມາເປັນກາປິເຕັນໃຫ້ກິບ ໂດຍທີ່ຂ້າພະເຈົ້າບໍ່ໄດ້ຮູ້ ບໍ່ໄດ້ຄິດເຖິງກ່ອນເລີຍວ່າ ທີ່ໄປເຕະລາວສາມັກຄີຫັ້ນຈະໄດ້ເປັນກາປິເຕັນໃຫ້ກິບ ເຂົ້າໃຈບໍ່? ຂະໜາດວ່າເຕະບໍ່ເກັ່ງ ຂະເຈົ້າໃຫ້ກຳລັງໃຈຂ້າພະເຈົ້າ ເຕະບໍ່ເປັນອີກຊະດ້ວຍ ເທັກນິກກໍບໍ່ເປັນ ແລ່ນກໍເອົາທ້ອງໄປກ່ອນເນາະ ກໍຢ່າມັນບໍ່ເປັນຫຍັງ ກໍພະຍາຍາມຈະໃຫ້ມັນມ່ວນມັນຊື່ນ ແຕ່ວ່າກໍຈາກທີ່ຂ້າພະເຈົ້າທີ່ພູດທີ່ເວົ້າມາ ແລ້ວກໍລຸງເສດເນາະ ເປັນລຸງໃຫຍ່ ເປັນອ້າຍໃຫຍ່ ກໍເອີ້ນວ່າລຸງຊະເນາະ ກໍເອີ້ນຕາມລູກຕາມຫຼານເຮົາ ກໍຮູ້ຢູ່ ແຕ່ວ່າເຮົາເອີ້ນໄວ້ເນາະ ເອີ້ນອ້າຍຊະເນາະ ຈະວ່າເປັນລຸງຊິເຖົ້າແລ້ວ ມັນຊິຮ້າຍຂ້ອຍປານໃດ. ຈັ່ງຊັ້ນແລ້ວກໍຂໍຂອບໃຈອ້າຍເສດທີ່ວ່າໃຫ້ກຽດຂ້າພະເຈົ້າ ແລ້ວກໍທ່ານຫຸ້ມເພັງທີ່ວ່າມາກຽດ ໃຫ້ກຽດມາຮ່ວມນຳຄ່ຳຄືນນີ້ ແລ້ວກໍອ້າຍສົນທະນີ ແລ້ວກໍລູກທີມທຸກໆຄົນ ແລ້ວກໍມາດາມທຸກໆຄົນ. ຂອບໃຈເວດນຳ ຢ່າລືມເວດ. ຕໍ່ໄປນີ້ຂ້າພະເຈົ້າກໍຂໍເຊີນແມ່ນທ່ານພະລັກເນາະ ທີ່ວ່າເປັນປະທານກິລາຂອງລາວເກເບັກ ຂຶ້ນມາບອກໃຫ້ຄວາມຄິດເຫັນເລັກໆນ້ອຍໆ ວ່າກ່ຽວກັບພວກເຮົານີ້ຊິເປັນຈັ່ງໃດ ຫຼືວ່າຊິໃຫ້ອຸດົມຄະຕິແບບໃດ ກໍຂໍເຊີນທ່ານພະລັກມາກ່າວຄະລິກໜ້ອຍເນາະ. ເອົາ ເຊີນ ເຊີນ. ຊື່ລາວສາມັກຄີ ຊື່ລາວສາມັກຄີ ຂໍໃຫ້ມັນເປັນລາວສາມັກຄີຕະຫຼອດໄປເດີ. ທາງນອກທາງໃນ ຂໍໃຫ້ເປັນທັງທາງນອກທາງໃນ. ກໍຄືກໍຂໍຂອບໃຈເນາະ ນຳບັນດາກັບຕັນທີມຂອງລາວສາມັກຄີ ແລ້ວກໍຂອບໃຈນຳທ່ານອຳນາດເນາະ ແລະທີ່ວ່າຫົວໜ້າທີມເນາະ ຄັນຊິເວົ້າເນາະ. ລູກທີມເປັນໃຜ ພາຄີເປັນໃຜ. ຂອບໃຈທຸກຄົນນະ. ຢ່າລືມກອງເຊຍເດີ ພະລັກ ກອງເຊຍເດີພີ່. ທີມເພິ່ນເນາະ ທີ່ໃຫ້ກຽດຂ້າພະເຈົ້າມາ ຂ້າພະເຈົ້າກໍບໍ່ຄິດບໍ່ຝັນທີ່ວ່າພວກທ່ານໃຫ້ກຽດຂ້າພະເຈົ້າ ແລ້ວກໍເປັນການດີທີ່ວ່າທ່ານທີ່ເພິ່ນໄດ້ກ່າວຄຳປາໄສໄປມື້ໜຶ່ງ ກໍເປັນການດີຂອງເຮົາ ຈັ່ງໃດກໍຢ່າ ເຮົາມາຮອດນີ້ແລ້ວຫັ້ນນະ ອາຍຸເຮົາມັນກໍສ່ຳນີ້ແລ້ວ ແນວໃດມັນກໍຊິຊື່ນ ຊິດີ ເຮົາເຮັດໄວ້ ເພາະວ່າເຮົາມັນບໍ່ແມ່ນເຮົາຊິຍັງເຫຼືອເທົ່າໃດ ອັນນີ້ເວົ້າຄວາມທີ່ວ່າ ບໍ່ແມ່ນວ່າໃຫ້ນ້ອຍ ແຕ່ເຈົ້າທີ່ໄດ້ເຂົ້າໄປຢູ່ໃນຫັ້ນແລ້ວ ແບບວ່າສິ່ງທີ່ຍັງເຫຼືອຂອງເຮົານີ້ມັນບໍ່ເຫຼືອໄດ້ເທົ່າໃດ ເຮົາຂໍຮັກແພງກັນ ມີຫຍັງເຮົາຮັກແພງກັນ ແນວຄິດບໍ່ຖືກກັນ ແຕ່ເຮົາ ກໍບໍ່ແມ່ນຂອງງ່າຍເນາະ ທີ່ວ່າຄົນຢູ່ໃນໝູ່ນີ້ ຄົນມີ 100 ຄົນຊິໃຫ້ຮັກເຮົາໝົດທຸກຄົນ ຄົນໄປຄົນມາ ຄົນໄປຄົນມາກໍຊັງ ແຕ່ວ່າເຮົາກົ້ມໜ້າ ແນວໃດມັນດີ ຖ້າວ່າເຂົາມາເຮັດວຽກໃນສັງຄົມແລ້ວ ຜິດຫຼືດີຫຼືຮ້າຍ ເຮົາຂໍຍອມຮັບ ຖ້າວ່າບໍ່ຖືກຕ້ອງ ກໍຂໍໃຫ້ພວກທ່ານທຸກຄົນນີ້ ໃຫ້ຄຳແນະນຳ ແນວໃດມັນສິ່ງທີ່ດີ ຜິດຫຼືຖືກກໍຢ່າ ເຮົາ ຄັນວ່າເຮົາເຮັດຖືກຕ້ອງ ເຮົາກົ້ມໜ້າເຮັດໄປ ອັນນີ້ເຮົາຖືວ່າເລື່ອງອື່ນເຮົາບໍ່ຕ້ອງ ເພາະວ່າຢູ່ໃນນີ້ ເຖິງມີລຸ້ນອ້າຍລຸ້ນນ້ອງ ໃຫ້ເຂົາຮັກແພງກັນ ເພາະວ່ານ້ອງນຸ່ງຜູ້ນີ້ນີ້ ເຮົາເຫັນຄວາມສາມັກຄີ ສົມຊື່ລາວສາມັກຄີ ເຮົາກໍຢາກໃຫ້ສັງຄົມລາວຢູ່ໃນໝູ່ນີ້ເປັນຄືຊື່ລາວສາມັກຄີນີ້ ໃຫ້ມີຄົບໜ້າຄົບຕານີ້. ໂອ້ ຂ້ອຍຊິໄຫ້ເລີຍ. ຊາບຊຶ້ງໃນຫົວໃຈ. ເປັນພວກເມຍໆ ຟັງຄວາມເດີສາມ ອັນນີ້ສາມ ພວກນັ້ນພິເສດທີ່ສຸດ ພິເສດສຸດເນາະ ຄັນຊິເວົ້າແລ້ວ ຂ້າພະເຈົ້າບໍ່ມີຫຍັງທີ່ວ່ານະ ຜ່ານມາ ເທື່ອວ່າອີກຕໍ່ໄປໃນຂ້າງໜ້າ ຂ້າພະເຈົ້າຂໍຝາກເນື້ອຝາກໂຕ ຖ້າວ່າສິ່ງໃດທີ່ວ່າມັນບໍ່ຈົບບໍ່ງາມ ທີ່ວ່າຄຳເຕືອນທີ່ວ່າໂອເຄບໍ່ໄດ້ນີ້ ເຮົາຮັກແພງກັນ ອ້າຍນ້ອງ ບໍ່ວ່ານ້ອງນຸ່ງ ເຮົາເວົ້າກັນໄດ້ ເຮົາລົມກັນໄດ້ ມີຫຍັງຢາກໃຫ້ມັນດີຂຶ້ນ ສັງຄົມເຮົາໃຫ້ມັນໄປກ້າວໜ້າ ອັນນີ້ຂ້າພະເຈົ້າຂອບໃຈຫຼາຍທີ່ສຸດ ທີ່ວ່າທ່ານເສດເພິ່ນໄດ້ກ່າວຄຳປາໄສມາ ຄືບໍ່ມີຫຍັງທີ່ວ່າ ອັນນີ້ມັນເປັນການທີ່ສິ່ງທີ່ດີ ເຮົາຢາກໃຫ້ມັນເປັນແບບນີ້ ຄົນລາວເຮົາບໍ່ມີຫຼາຍ ຍັງເຫຼືອເທົ່ານີ້ ຖ້າມີຫຍັງ ເຮົາລົມກັນໄດ້ ມີຫຼາຍກວ່ານີ້ບໍ່ ແລ້ວກໍມີຫຍັງຂໍຂອບໃຈອີກພິເສດທີ່ວ່າ ຂ້າພະເຈົ້າມານີ້ບໍ່ຄິດວ່າພວກທ່ານຊິໃຫ້ກຽດຂ້າພະເຈົ້າ ທີ່ວ່າມາຢືນເວົ້າຄວາມໃນໃຈຂອງຂ້າພະເຈົ້າອອກມາ. ໂອ້ຍ ໃຫ້ກຽດຕາຫຼອດ ເຈົ້າຍັງເວົ້າຮອດ ເຈົ້າຍັງເວົ້າຂອງເຈົ້າແລ້ວ ໃຫ້ຕູເວົ້າ ເຖິງຈັ່ງໃດ ເຮົາກໍຮັກສາອັນນີ້ໄວ້ ສັງຄົມລາວເຮົານີ້ ໄປໃສ ບໍ່ວ່າເຮົາໄປພົວພັນຕ່າງປະເທດ ຫຼືວ່າຄົນລາວຢູ່ຕ່າງປະເທດ ຄວາມຮັກແພງກັນທີ່ວ່າບໍ່ລືມກັນ ເຫັນໜ້າເຫັນຕາ ຖາມຂ່າວຮັກແພງກັນ ອັນນີ້ເປັນການສິ່ງທີ່ດີທີ່ສຸດ ສ້າງມິດດີກວ່າສ້າງສັດຕູ. ແມ່ນ. Yes. ຢູ່ໂລກດຽວ ຢູ່ໂລກ ເອົາ ບໍ່ມີຫຍັງ ຂ້າພະເຈົ້າຂໍຂອບໃຈ. ອັນນີ້ ນີ້ ປະກາດເລີຍຄ່ະ. ເຮົາກໍໄດ້ຮັບຂ່າວມາວ່າ ວັນທີ 23 ເດືອນ 11 ອັນນີ້ເຮົາຖືວ່າ ອອກກາຍມາແລ້ວ ປີໜ້າ 2016 ເຮົາ ສະມາຄົມກິລາເຮົາບໍ່ໄດ້ແມ່ນວ່າເຮົາຊິຄັດເລືອກ ຫຼືວ່າຄັດຫຍັງກະຢ່າ ເຮົາມີໂຄງການຊິໄປຟລໍຣິດາ ໝາຍຄວາມວ່າໄປເປັນທິດ ເຮົາກໍເຊີນຊວນໝົດທຸກຄົນນີ້ ແຕ່ວ່າມີໂອກາດໄປຮ່ວມ ເຮົາກໍຊິພະຍາຍາມ ແຕ່ນີ້ເຮົາຕ້ອງເລີ່ມຕົ້ນ ເຮົາຊິຈົດໃຫ້ມັນລາຍລະອຽດ ແຕ່ນີ້ຫາ 23 juillet ເດີ ຄືວ່າ ເມຍເອີຍ ເຮົາຈະບໍ່ມີອັນໄປເຮັດພາສປອດເດີ ທີ່ບ້ານແລ້ວກໍແມ່ນເຮົາ ອັນນີ້ເປັນກອງ ເມືອງ ຂໍໂທດ ຂໍໂທດ ຖາມກ່ອນ ເມືອງໃດ ເມືອງໃດ ພະນັກ ເຈົ້າຢ່າພຸດເນາະ ເລື່ອງສິດປະໂຫຍດນັ້ນນະ ເລື່ອງສິດປະໂຫຍດນັ້ນບໍ່ມີບັນຫາ ພວກທ່ານຈາກໄປກ່ອນ ແຕ່ວ່າສະມາຄົມຢູ່ໃດຊິຈ່າຍສົ່ງເຂົາ ໄປຊື້ລົດ ເລື່ອງຟັງເງິນເທົ່າໃດ ຢ່າຟ້າວລົງແມ່ ເວົ້າບໍ່ເບິດແດ່ ຍັງເວົ້າບໍ່ເບິດກວ່ານີ້ ປະກາດວ່າລາວສາມັກຄີທີສອງ ທີສາມ ທີສອງ ເພິ່ນວ່າຍັງບໍ່ເບິດເທົ່ານັ້ນ ເພິ່ນລືມເວົ້າຕົວ ກໍຂໍຂອບໃຈນຳປະທານພະລັກເນາະ ທີ່ວ່າ ກໍຄືທ່ານເວົ້າມາ ແລ້ວກໍທ່ານເຊດສຸພັນເວົ້າມາເນາະ ພວກເຮົາສ້າງມາກໍເພື່ອຢາກໃຫ້ສ້າງຄວາມສາມັກຄີ ບໍ່ແມ່ນສະເພາະແຕ່ກິລາ ຂໍຢາກສ້າງຄວາມສາມັກຄີລະຫວ່າງຄົນລາວໝົດທຸກໆຄົນ ຢາກໃຫ້ຮັກແພງກັນ ມີຫຍັງກໍປຸ້ມລຸມກັນ ມີຜິດໜ້ອຍນິດໜ້ອຍ ເຮົາກໍໃຫ້ອະໄພກັນ ແລ້ວກໍແນວໃດຊິດີເຮົາກໍເຕືອນກັນເນາະ ເຮົາເຕືອນກັນ ເຮົາກໍສ້າງຄວາມຮັກຄວາມແພງກັນໄປຕະຫຼອດ ກໍຄືທ່ານເວົ້າຫັ້ນແຫຼະ ເຮົາກໍເຫຼືອໜ້ອຍແລ້ວ ເຫຼືອບໍ່ຫຼາຍດອກເນາະ ແຕ່ວ່າກໍຮູ້ຢູ່ ອາຍຸເປັນຕົວເລກ ແຕ່ວ່າມື້ອື່ນນີ້ຂ້ອຍຊິເປັນໃດກໍບໍ່ຮູ້ຈັກແນ່ນອນ ບໍ່ແນ່ນອນ ແຕ່ວ່າຊີວິດເຮົາ ເຮົາຮັກກັນໄວ້ກ່ອນນັ້ນດີກວ່າຊັງກັນ ຮັກກັນໄວ້ກ່ອນນັ້ນດີກວ່າຊັງກັນ ຮັກກັນຫຼາຍນີ້ແຮ່ງດີ ບໍ່ໝາຍຄວາມວ່າຮັກກັນຊິມາກິນເຂົ້າກັນນຳກັນທຸກມື້ ກໍບໍ່ໝາຍຄວາມນັ້ນດອກ ແຕ່ວ່າຈິດໃຈເຮົາສົ່ງຫາກັນ ຄວາມຮັກຄວາມແພງ ເຮົາມີຫຍັງໂອ້ລົມພັນເພກັນ ໃຫ້ຄວາມອະໄພຊຶ່ງກັນແລະກັນ ແລ້ວກໍຂອບໃຈຫຼາຍ ແຕ່ທີນີ້ກໍ ຕໍ່ໄປກໍຂໍເຊີນທ່ານເດບເນາະ ເພິ່ນຈະເວົ້າອີກ ດຽວ ໃຫ້ໄດ້ຜູ້ດຽວຢືນຂຶ້ນ ໄດ້ຍິນວ່າກາປິແຕນທີມລາວສາມັກຄີມີກະໂດໃຫ້ພຸດ ແມ່ຍິງແຕ່ລະຄົນວ່າ ມີກະໂດແປວ່າໄມ້ເອົາບັດໄມ້ຢາຍເຂົາເຈົ້າ ໂອ້ ກະໂດ ວ່າເຂົາເຈົ້າເຂົ້າຟຣີເດ້ອ້າຍ ແມ່ນແຫຼະ ຈະຕ້ອງຢາຍ ແມ່ນ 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 ມີກະໂດ ຄືບໍ່ຮອດດອກ ຈັ່ງຊັ້ນກໍເອີ້ນວ່າ ອ້າຍຮູ້ສອງ ນ້ອງຮູ້ໜຶ່ງ ຮູ້ສາມ ຮູ້ສີ່ໄປກໍ ເຮົາກໍຕ້ອງເຕືອນກັນ ອັນນີ້ແຫຼະມັນວ່າ ມັນໃຜຊິຮູ້ຈັກວ່າຈະ 23 ບໍ່ທັນເຊົາເດ້ 23 ແຕ່ສຳລັບນີ້ຂ້າພະເຈົ້າຊິໄດ້ຢາຍບັດເນາະ ໃຫ້ລູກທີມ ໂອເຄ ກໍຊິເປັນເທົ່ານີ້ເນາະ ກໍຂໍຂອບໃຈເປັນທຸກໆຄົນທີ່ວ່າໃຫ້ຄວາມ ອັນໃດ ອັນນີ້ແມ່ນງານສະມາຄົມ ສະມາຄົມບັນດາກິລາ ມັນວັນທີເທົ່າໃດເນາະ ທີ 7 ໂນວຳ ທີ 7 ໂນວຳ ຢາຍເລີຍ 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 ຄັນຖ້າວ່າເມຍໄດ້ຟຣີ ແຕ່ຜົວຊື້ເດີ ເມຍໄດ້ຟຣີ ແຕ່ຜົວຊື້ ຜົວຈ່າຍໃຫ້ເມຍ ໂອເຄ ເອົາໃຫ້ເມຍຫົວໜ້າກໍໄດ້ ເມຍໄດ້ຟຣີ ຜົວຈ່າຍ ໄດ້ຟຣີ ຕຽມຕົວໄປຫາຍ່າ ເຖິງງານແມ່ເຈົ້າ ຕຽມຝາກລູກນະ ຝາກລູກນະ ເອົາລົງໃຫ້ປະທານ ຝາກລູກ ວ້າຍ ຄັນເມຍໄດ້ຟຣີ ນ້ອງມີເມຍສີ່ຄົນ ຟຣີສີ່ ມາບອກໃຫ້ເຂົາລະ ເມຍຟຣີວ່າຊີ້ແມ ມັນບໍ່ໄດ້ ຕ້ອງເດີນໄປໃຫ້ເຂົາ ຂອບໃຈຫຼາຍເນາະ ທີ່ວ່າໃຫ້ໂອກາດມາຮ່ວມມ່ວນຊື່ນກັນ. ຈັ່ງໃດກໍຢ່າ ງານເຮົາບໍ່ໄດ້ສິ້ນສຸດເທົ່ານີ້ເນາະ ແຕ່ວ່າເຮົາຍັງຊິມີການຮ້ອງມ່ວນຊື່ນຕະຫຼອດໄປ. ແມ່ເຊຍແຂກກໍຊິມາເດ້ ແມ່ເຊຍແຂກ ແມ່ເຊຍແຂກຊິມາເດ້. ໂອລິທີໂຢເຊບຕໍ່ໄປ ບອກແລ້ວເດ້ ເດ້ພະນັກ ໄດ້ຍິນແລ້ວເດີ ແມ່ເຊຍແຂກຊິມາເດີ ໄອ້ພະນັກໄດ້ຍິນ. ຊິຈັບໄວ້ໃຫ້ລູກ. ມາຈາກປາກຊູ ແລ້ວຊິຄອນເຟີມໃໝ່ອີກ ໂອເຄ ແລ້ວຊິຄອນເຟີມອີກ. ຢາຍປີ ໂອ້ຍ ໂທດ ໂທດ ຢາຍປີເລີຍນີ້. ວັນທີ 7 ເນາະ. ແມ່ນລະ. ໂອ້ ງານກິລາໃຫຍ່ນີ້ ງານສະມາຄົມ ແຕ່ວ່າແນ່ນອນເປັນສະແຂກສຸດນະ ຄູລາວ ເອົາໄປສະກ່ອນ ດຽວຈັດໃຫ້. ບໍ່ ແບບເຄຊີ ເຄຊີ. ໂອເຄ. ເຮົາເລກ ເຮົາລະອຽດເດ້. ອ້າຍໃຫຍ່ ອ້າຍໃຫຍ່ ອ້າຍໃຫຍ່ຮັກຜູ້ນ້ອຍ ຜູ້ນ້ອຍນີ້ແຫຼະ. ເອົາຟຣີ ແຕ່ວ່າຖືເຫຼົ້າມາສາມແກ້ວກໍໂອເຄ. ບໍ່ມີບັນຫາ ໄດ້ມາ ເຫຼົ້າໄດ້ມາ ໃຫ້ເຂົ້າມາສອງຄົນໄດ້ສອງແກ້ວ ມັນເປັນສາມແກ້ວຈັ່ງໃດ? ບໍ່ ບໍ່ມີກາມາ ເອົາມາເປັນແກັດກໍໄດ້. ເອົາ ເປັນພວກເຈົ້າ ເປັນພວກເຈົ້າ ໂອເຄ. ເອົາມາໃຫ້ລາວສະມາຄິ ຄັນແມ່ນເພິ່ນວ່າງແລ້ວເພິ່ນຊິມາ ເພາະວ່າເພິ່ນຖາມໄວ້ຫັ້ນນະ. ແຕ່ຊິວ່າບໍ່ ເພິ່ນວ່າງ ເພິ່ນວ່າງຕະຫຼອດ. ບໍ່ ບໍ່ໃຫ້ເພິ່ນວ່າງ. ໃຜ ເອື້ອຍແຂກຫວາ ລາວຊິມາ ລາວຕ້ອງຟັງແມ່ນະ. ເອີ ເພາະວ່າ 17 ກໍຖືປີ້ໄປໃຫ້ລາວ 17 ເຮົາຖືປີ້ໄປ. ເພາະວ່າຫຍັງ ເພາະວ່າດຽວແລກລາວຖາມເອື້ອຍ ຄັນແມ່ນມັນຖືກແຟນຊິແມ່ນລາວໄປຫາແມ່ ລາວຊິບໍ່ໄດ້ມາ. ບັດນີ້ມັນ ເຮົາຍັງບໍ່ຮູ້ວັນທີ ເຮົາໄປເດືອນແລກບຸນສົງເມືອນະ. ບັດນີ້ເຮົາຮູ້ວັນທີ ພວກເຈົ້າໄປ ລາວກໍຮູ້ວັນທີກ່ອນເຮົາຢູ່ແລ້ວ. ລາວເວົ້າມື້ພວກນ້ອງໄປ ລາວກໍຊິມາ. ແຕ່ວ່າມັນຖືກ ລາວຊິມາ ລາວຢາກມາ. ເຫັນບໍ່ຫົວໜ້າ? ໂອ້ ເຂົາຍັງໄປເອົາ ຄັນຫົກພີຕົກແກັດໜຶ່ງເດີ. ຈື່ບໍ່? ບໍ່ມີບັນຫາ. ຄູແມ່ສ່ຽວອ່ອນທີ່ເຄີຍມານັ້ນ 2-3 ປີແລ້ວ. ໄປ. ອ້າວ ກໍແຕ່ວ່ານ້ອງໂປ້ນີ້ມັນກໍດີໃຈເດ້. ໄດ້ປີ້ແລ້ວພາກັນໜີແລ້ວ. ໂອ້ຍ ໄດ້ປີ້ແລ້ວພາກັນໜີ. ທຸງສະຖານຫົວໃຈ ຫາກນ້ອງໄດ້ໄປບ່ອນອ້າຍຢູ່ ບໍ່ເຊື່ອເມື່ອນ້ອງບໍ່ເຫັນ ຈຳເປັນຕ້ອງບອກໃຫ້ຮູ້ ວ່າອ້າຍເຄີຍຢູ່ມານານແສນນານ ຢາກໃຫ້ນວນນ້ອງໄດ້ເຫັນ ຄົງບໍ່ໄວ້ເມື່ອຍາມຈາກລາ ທຳມະຊາດແສນຊື່ນສົດໃສ ວິໄລແດນດິນບ້ານເຮົາ ເພິ່ນພັດທະນາໄປແລ້ວໝົດໃຈ ນັບຖືເປັນຄວາມສຳຄັນ ໂອ້ຍ ສາວງາມໄປຖ່າຍຮູບ. ຖ່າຍກັນສຸດ. ເຮົາເປັນຈັ່ງໃດເນາະ ນັກຟ້ອນເຮົານີ້ຄືວ່າເຕັມໜ້າ ເວທີນ້ອຍ ເວທີນ້ອຍ ໃຈໃຫຍ່ ໃຈໃຫຍ່ ແຕ່ເວທີນ້ອຍ. ຂ້ອຍວ່າເວທີນີ້ໃຫຍ່ເກີນໄປໄດ້ ສະເພາະຂ້ອຍຜູ້ດຽວ. ໂອ້ຍ ເປັນຫຍັງບໍ່ເຫັນມາແຕ່ກີ້ເນາະ? ບ້ານຂອງພີ່ຢູ່ທີ່ກາລະສິນ. ເຈີຄົນງາມ ຄົນງາມ ມາທ່ຽວດາວຄະນອງ. ໄປຢູ່ຈຳທີ່ສະໝຸດສາຄອນ. ຢູ່ທາງໜ້າພູເຂົາ ລະນ້ອງສາວຂອງພີ່ ເປັນນັກຂ່າວໄມ່ທອດຖິ້ມ ຖ້າພີ່ຈະໄປຂໍ ໄປຂໍ ພີ່ແມ່ຈະວ່າຢ່າງໃດ. ເປັນນັກຂ່າວຮັບຮອງແມ່ພວງທີ ໂອ້ຍ ທີມມະໂນທີ່ເນາະ ຜູ້ໃດເປັນທີມຄົນງາມຂະໜາດນີ້ກໍແລ້ວ ຊາດເທົ່ານັ້ນແລ້ວ ຂ້ອຍກໍທີມບໍ່ໄດ້ແລ້ວ ມະໂນ. ທີ່ທາງໜ້າພູເຂົາ ລະນ້ອງສາວຂອງພີ່ ເຂົ້າໄມ່ທອດຖິ້ມ ຖ້າພີ່ຈະໄປຂໍ ໄປຂໍ ພີ່ແມ່ຈະວ່າຢ່າງໃດ. ໜຸ່ມນັກຂ່າວຮັບຮອງແມ່ທອດຖິ້ມ.